ମଞ୍ଚାସୀନ ଅତିଥିମାନଙ୍କୁ ବି ମୋର ମୁଡ଼ିଆ। ଆଜି ବହୁତ ଖୁସିର କଥା ଯେ ଆମେ 7 ନମ୍ବର ବରଷ ଆମର ବାଟକଢ଼ୁଆଲ ପୁରା କରିଛେ। ପହେଲା ତାର ଲାଗି ଗୁଟେ କଲାପଟା ନୁ ମୂଲ ହେଇଥିଲା ଆମର ବାଟକଢ଼ୁଆଲ ଅନୁଷ୍ଠାନ। ବହୁତ କଷ୍ଟେ ମଷ୍ଟେ ଲେଖା ମାଗିକରି ଆମେ ଲେଡ଼ବେଡ଼େଇ କରି ପହେଲା ପାହା ପକାଲା ବାଟକଢ଼ୁଆଲ ତାର ପହେଲା ବଛର ଥିଲା, 2019 ସାଲେ ତାର ବାର୍ଷିକ ବିଶେଷାଙ୍କ ବାହାର କରିଥିଲା। ସେତେବେଲେ ଆମର ଅନୁଷ୍ଠାନ ବହୁତ କମ ଲୋକ ଯୁଡ଼ି ହେଇଥିଲେ। ଦୁଇ ଚାରି ଜଣ ସମ୍ପାଦନା ମଣ୍ଡଳୀ ଭିତରେ ଥାଇକରି ଚଲେଇଥିଲେ, ଉପଦେଷ୍ଟା କିଛି ଜଣ ଥିଲେ। କିନ୍ତୁ ଆଜି ଇ ବାଟକଢ଼ୁଆଲର 7 ନମ୍ବର ବଛର ଯେତେବେଲେ ପୁରା ହଉଛେ, ଆପଣମାନେ ଏତ୍କି ସଂଖ୍ୟାରେ ଯୋଗ ଦେଇଛନ୍, ଇଟା ଆମର ଲାଗି ସବୁଠାନୁ ବଡ଼ ଜିନିଷ ହେ, ଆମେ ବଡ଼େଟେ ଜିନିଷ ପାଇଛୁଁ। ଆପଣମାନଙ୍କର ପାଦ ଧୁଇଲ ଆସିକରି ଯେନ୍ ବାଟକଢ଼ୁଆଲ ଉତ୍ସବ ଥି ପଡ଼ିଛେ, ଇଟା ବି ଆପଣମାନଙ୍କର ପାଦ ଧୁଇଲ ଆମର ଲାଗି ଗୁଟେ ତହକ ଦେବା, ଇଟା ଗୁଟେ ଆପଣମାନଙ୍କର ଆଶୀର୍ବାଦ ହେ ଆମର ଲାଗି। ଇଟା ସବୁ ମା ସମଲେଇଙ୍କର ଇଚ୍ଛା ହେ, ତାଙ୍କର ଆଶୀର୍ବାଦ ନୁ ଏତ୍କି ଦୂର ଆଗକେ ବଢ଼ିଛୁ। ମୁଇଁ ପହେଲା ଧନ୍ୟବାଦ ଦେମି ଆଜି ସଭାପତି ମହୋଦୟଙ୍କୁ, ସେ ଆସିକରି ତାଙ୍କର ବହୁମୂଲ୍ୟ ସମୟ ଦେଇଛନ୍। ମୁଇଁ ଫେର୍ ଧନ୍ୟବାଦ ଦେମି ଆଜିର ଯେ ମାନ୍ତା ଖୁନୁଆ ମୀନା ମ୍ୟାଡମକୁ ବି ଧନ୍ୟବାଦ ଦେମି, ଦାସ ସାର୍ଙ୍କୁ ଧନ୍ୟବାଦ ଦେମି, ଅମୃତଲାଲ ଆଜ୍ଞାଙ୍କୁ ଧନ୍ୟବାଦ ଦେମି, ଆମର ଯେ ମୁଖ୍ୟ ବକ୍ତା ଉତ୍ପନ୍ନ ଆଜ୍ଞାଙ୍କୁ ଯେତେ ଧନ୍ୟବାଦ ଦେଲେ କମ ପଡ଼ିଯିବା। କାରଣ ଆମର ଭାଷା, ଆମର ସାହିତ୍ୟ, ଆମର ହକ୍ ଅଧିକାରର ଲଢ଼େଇ କେନ୍ସି ବି ଜାଗାନ ଯିବେ, ଗୁଟେ ନାଁ ଖାଲି ଶୁନବାର୍ କେ ସିଓର ପାଇବେ। ଏନ୍ତା ଜାଗା ନି ଥିବା ଯେନ ଯଦି ନାଁ ନି ଶୁନିଥିବେ, ସେଟା ହଉଛେ ଉତ୍ପନ୍ନ କୁମାର ଭୂଇ ଆଜ୍ଞା। ମୁଇଁ ଧନ୍ୟବାଦ ଦେମି ଆମର ଯେ କି ଆମର ଭାଷାର ଜଣେ ସିଘା ନାଟ୍ୟକାର, ନାଟ୍ୟ ନିର୍ଦ୍ଦେଶକ ତଥା ଭାଷାର ଜଣେ ପ୍ରଚାରକ ସେବକ ସୁଶାନ୍ତ ମିଶ୍ର ଆଜ୍ଞା। ଆମର ଗହଣରେ ଯେନ୍ମାନେ ଉପସ୍ଥିତ ଅଛନ୍, ଧର୍ମେନ୍ଦ୍ର ପ୍ରଧାନ ଆଜ୍ଞା ଆଉ ମାନ୍ତା ପବିତ୍ର ସାହୁ ଆଜ୍ଞାକୁ ବି ହୃଦୟର ସହିତ ଧନ୍ୟବାଦ ଦେମି। ଧନ୍ୟବାଦ ଦେମି ଆଜି ସଂଯୋଜକ ନାରାୟଣ ଆଜ୍ଞାକୁ, ଆଉ ଧନ୍ୟବାଦ ଦେମି ସଙ୍ଗୀତା ଦିନ ମ୍ୟାଡମକୁ। ପରିଶେଷରେ ମୁଇଁ ଧନ୍ୟବାଦ ଦେମି, ସବୁଠାନୁ ବେଶୀ ଧନ୍ୟବାଦ ଦେମି ଯେ ଏତ୍କି ବେଲ୍ ତକ୍ ଆମର ସାହିତ୍ୟର କଥା, ଆମର ଭାଷାର କଥା, ଆମର ଅଞ୍ଚଳର କଥା, ଆମର ହକ୍ ଅଧିକାରର କଥାକେ ଆପଣମାନେ ଧ୍ୟାନ ଦେଇକରି ଏତ୍କି ବେଲ୍ ହେଲା ଶୁନୁଛନ୍। କାରଣ ଯଦି ଶ୍ରୋତା ନି ଥିବା ବେଲେ ବକ୍ତାର କିଛି ଭ୍ୟାଲ୍ୟୁ ନି ଥାଏ। ଆପଣମାନେ ହିଁ ସଭାକେ ଉଜାଗର କରିଛନ୍। ହେଥିର୍ ଲାଗି ମଞ୍ଚ ସାମ୍ନାରେ ବସିଥିବା ସବୁ ଅତିଥିମାନଙ୍କୁ, ଇ ଗାଁ ମା, ଇ ପାଖର ଆଖର ଯାହା ହେଇଛନ୍, ସମସ୍ତଙ୍କୁ ହୃଦୟର ସହିତ ଧନ୍ୟବାଦ ଦଉଛେଁ। ଫେର୍ ଥରେ ଆପଣମାନଙ୍କୁ ସମସ୍ତଙ୍କୁ ହୁରୁଦ୍ ତରଫନୁ ଧନ୍ୟବାଦ ଦେଇକରି ମୋର୍ ଧନ୍ୟବାଦ ପର୍ବକେ ଶେଷ କରୁଛେଁ। ଧନ୍ୟବାଦ। ବର୍ତ୍ତମାନ ପହଲା ଅଧିବେଶନ ସରିଛେ, 2 ନମ୍ବର ଅଧିବେଶନକେ ଆମେ ମୂଲ କର୍ମା କବିତା ଆସର, ଇ ଭିତରେ ଆମେ ଖାଇନେମା, ଖାନା ପ୍ରସ୍ତୁତି।